ܫܠܡܐ ܠܘܟܘܢ، ܐܢܐ ܝܘܢ ܣܘܙܢ، ܪܒܝܬܐ ܕܡܕܐ ܕܟܝܡܝܐ، ܕܪܫܐ ܕܬܠܢ ܝܠܗ ܚܕ ܟܝܡܝܐ ܝܠܗ، ܣܕܪܐ ܕܬܠܢ 12، ܝܘܠܦܢܝܐ. ܐܘܐ ܕܪܫܐ ܕܝܘܡ ܟܡܠܚ ܕܝܠܝܬܐ ܕܟܘܚܠܐ ܘܡܦܠܚ ܝܕ ܢܡܪܢܝ ܟܘܚܠܐ. ܚܫܠܬܐ ܓܘܢܝܬܐ ܝܠܗ ROH، ROH ܚܫܠܬܐ ܓܘܢܝܬܐ. ܟܢܘܫܬܐ ܫܬܢܝܬܐ ܝܠܗ ܚܕ ܡܗܡܝ، ܐܝܢܝ ܝܠܗ OH، ܗܝܕܪܘܟܣܝܠ، ܐܝܢܝ ܝܠܗ ܟܢܘܫܬܐ ܫܬܢܝܬܐ ܗܝܕܪܘܟܣܝܠ. ܩܪܝ ܗܘܐ ܠܢ ܕܪܣܐ ܕܥܒܝܪܐ ܕܐܟܝ ܫܡܗܬܐ ܕܝܗܝ ܘܕܐܟܝ ܡܦܠܛܢܐ ܐܢܐ ܫܡܗܬܐ ܕܝܗܝ. ܦܠܛܢܐ ܐܢ ܝܠܗ ܚܕ ܢܬܪܐ، ܐܢ ܝܠܗ ܫܡܗܬܐ ܝܠܗ ܐܠܟܢ ܝܬܪ ܐܘܠ، ܐܢ ܝܠܗ ܚܕ ܟܢܘܫܬܐ ܕܗܝܕܪܘܟܣܝܠ. ܐܢ ܝܠܗ ܬܪܝ ܟܢܘܫܬܐ ܕܗܝܕܪܘܟܣܝܠ ܦܝܫ ܕܝܘܠ، ܐܢ ܝܠܗ ܬܠܬܐ ܟܢܘܫܬܐ ܕܗܝܕܪܘܟܣܝܠ ܦܝܫܐ ܬܪܝܘܠ. ܘܫܩܠ ܗܘܐ ܠܢ ܛܘܦܣܐ، ܘܐܝܬ ܠܢ ܛܘܦܣܐ ܪܒܐ ܓܘ ܟܬܒܐ، ܗܝܟ ܕܘܢܐ ܡܛ ܫܩܠܝܬܘܢ ܠܗ ܐܚܬܘܢ ܛܘܦܣܐ. ܐܢܐ دائما ترقيم ܕܝܝ ܗܘܝܐ ܪܫ ܐܝܟܐ ܝܠܗ ܢܦܠܬܐ OH، ܐܝܟܐ ܝܠܗ ܢܦܠܬܐ، ܒܣ ܐܝܟܐ ܬܚܪܢ ܫܡܐ، ܬܚܪܢ ܫܡܐ ܕܟܢܘܫܬܐ ܩܕܡܝܐ. ܫܡܐ ܕܟܢܘܫܬܐ ܩܕܡܝܐ ܘܪܩܡܐ ܕܝܗ ܒܬܪ ܕܗܝܓܗ، ܪܩܡܐ ܕܐܝܬ ܠܢ ܐܝܟܐ ܝܠܗ ܢܦܝܠܐ OH. ܗܕܝܐ ܐܬܝܢ ܚܙܝܢ ܕܝܠܝܬܐ ܕܟܘܚܠܐ ܡܦܠܚܝܬܐ ܕܝܗ. ܐܬܝܢ ܚܙܝܢ ܕܪܓܐ ܕܪܚܬܐ ܕܟܘܚܠܐ ܝܠܗ ܒܘܫ ܥܠܝܬܐ ܡܢ ܐܠܟܢܬ ܒܪܩܘܒܠܝܐ ܕܝܗ. ܕܝܠܢ ܕܪܓܐ ܕܪܚܬܐ ܕܟܘܚܠܐ ܝܠܗ ܒܘܫ ܥܠܝܐ ܡܢ ܐܠܟܢܬ ܐܝܬ ܠܢ ܐܝܢܝ ܒܪܩܘܒܠܝܐ، ܝܥܢܝ ܕܝܠܗ ܡܢܝܢܐ ܕܢܬܪܐ ܕܟܪܒܘܢ ܕܡܐ ܐܠܗ. مثلا ܐܢܐ ܫܩܠ ܠܝ ܡܝܬܢܘܠ، ܐܝܢܝ ܫܩܠ مقابل ܕܝܗ ܡܝܬܢ. ܡܝܬܢܘܠ ܠܐܟܐ ܕܪܓܐ ܕܪܚܬܐ ܕܝܗ ܒܘܫ ܪܡܬܐ ܡܢ ܕܡܘܕܝ ܐܝܬ ܠܢ ܐܠܟܢ، ܐܢ ܐܝܬ ܠܢ OH ܡܛܪܨ ܠܢ ܐܣܪܐ ܗܝܕܪܘܓܝܢܝܐ، ܐܝܬ ܠܢ ܠܐܟܐ ܒܐܫ ܣܢܝܩܐ ܝܠܗ ܠܬܘܩܦܐ ܒܘܫ ܪܒܐ ܕܬܒܪܬܐ ܕܐܝܐ ܐܣܪܐ، ܐܝܕܢ ܕܪܓܐ ܕܪܚܬܐ ܕܝܗ ܗܘܝܐ ܠܗ ܒܘܫ ܥܠܝܬܐ ܡܢ ܐܠܟܢܬ. ܐܬܦܬܐ ܕܝܗ ܐܡܪ ܠܝ ܟܡܐ ܙܝܕ ܟܢܘܫܝܬܐ ܕOH ܟܐ ܙܝܕ ܕܪܓܐ ܕܪܚܬܐ ܕܝܗ. ܕܪܓܐ ܕܪܚܬܐ ܕܟܘܚܠܐ ܟܐ ܙܝܕ ܒܙܝܕܬܐ ܕܟܢܘܫܝܬܐ ܕOH. ܕܡܘܕܝ ܙܝܕܐ ܐܠܢ ܠܐܟܐ ܡܢܝܢܐ ܕܟܢܘܫܝܬܐ ܙܝܕ ܐܣܪܐ، ܗܕܪܓܐ ܣܢܩ ܠܬܘܩܦܐ ܒܘܫ ܥܠܝܐ ܬܒܪܬܐ ܕܐܢܐ ܐܣܪܐ. ܐܬܝܢ ܚܙܝܢ ܟܘܚܠܐ ܐܝܬ ܠܝ ܠܐܟܐ ܡܪ ܡܢܝܢܐ ܒܨܘܪܐ ܡܢ ܟܪܒܘܢ، ܚܘܫ ܥܠ ܡܢܝܢܐ ܒܘܫ ܒܨܘܪܐ ܡܢ ܟܪܒܘܢ. ܐܢ ܫܩܠ ܠܝ ܐܢܐ ܡܢ ܡܝܬܢܘܠ، ܡܛܝܢ ܗܠ ܒܝܘܬܢܘܠ، ܡܝܬܢܘܠ، ܐܝܬܢܘܠ، ܦܪܘܦܢܘܠ، ܒܝܘܬܢܘܠ. ܡܘܕܝ ܐܝܬ ܠܗ؟ ܐܝܬ ܠܗ ܕܝܘܬܐ ܓܘ ܡܝܐ. ܡܨܐ ܐܝܬ ܠܢ ܠܐܟܐ ܡܛܪܨ ܐܣܪܐ ܗܝܕܪܘܓܝܢܝܐ ܡܢ ܡܝܐ، ܕܗܘܐ ܠܗ ܕܝܘܬܐ ܓܘ ܡܝܐ. ܐܬܝܢ ܚܙܝܢ، ܐܠܐ ܐܢ ܐܚܪܢܐ ܒܘܫ ܪܒܐ ܡܢܝܢܐ ܕܐܝܐ ܐܗܐ ܟܪܒܘܢ ܠܐ. ܠܐ ܡܨ ܠܝܬ ܠܢ ܙܝܕ ܡܢܝܢܐ ܕܐܝܬ ܠܢ ܟܢܘܫܬܐ ܠܐ ܩܘܛܒܝܐ ܦܝܫ ܠܝ ܒܘܫ ܓܘܪܐ، ܐܝܕܢ ܠܐܟܐ ܠܝܬ ܠܗ ܡܨܝܬܐ ܥܠ ܕܝܘܬܐ ܓܘ ܡܝܐ. ܡܝܬܢܘܠ ܝܠܗ ܗܘܠܐ ܣܡܢܐ. ܡܝܬܢܘܠ ܝܠܗ ܟܘܚܠܐ ܕܩܝܨܐ ܦܝܫܐ ܩܪܝܐ. ܝܠܗ ܗܘܠܐ ܣܡܢܐ. ܕܠܐ ܡܘܕܝ؟ لأنه ܐܝܬ ܠܢ ܚܕ ܐܢܙܝܡ ܓܘ hydrogenase ܓܘ ܓܘܫܡܐ، ܐܝܕܢ ܗܘ ܐܢܙܝܡ ܡܫܚܠܦ ܗܝ ܡܝܬܢܘܠ ܠܕܐܢܝ formaldehyde. ܐܝܓܗ ܕܡܫܚܠܦ formaldehyde ܡܢ form ܕܚܕ ܐܚܪܢܐ أكسد، أكسد ܠܐܟܐ، ܐܘܐ أكسد ܠܐܟܐ ܦܝܫ ܠܝ أكسدة، أكسد، ܦܝܫ formaldehyde. Formaldehyde أكسد ܚܕܟܡܐ ܓܗ̈ܐ ܐܚܪܬܐ ܦܝܫ ܠܝ ܡܘܕܝ؟ ܚܡܘܨܐ ܕܦܘܪܡܝܟ. ܚܡܘܨܐ ܕܦܘܪܡܝܟ ܝܠܗ ܚܡܘܨܐ ܠܐܟܐ ܣܡܢܐ ܓܘ ܒܟܪܐ ܕܒܪܢܫܐ. ܒܐܘܪܚܐ ܕܐܢܝ ܐܢܙܝܡ ܐܝܬ ܠܢ ܠܐܟܐ hydrogenase، ܗܘ ܝܠܗ ܝܥܒܕ ܠܗ ܐܝܐ عملية أكسدة. ܐܠܐ ܐܝܬܢܘܠ ܠܐ ܝܠܗ ܣܡܢܐ، ܠܐ ܝܠܗ ܣܡܢܐ. ܐܝ ܡܐܟܣܕ ܐܠܢ ܠܐܟܐ، ܐܝܓܗ ܕܡܐܟܣܕ ܛܪܨ ܠܗ ܠܐܟܐ acetaldehyde. ܘܚܕ ܐܚܪܢܐ acetaldehyde ܒܗܘ ܐܢܙܝܡ ܐܝܬ ܠܢ hydrogenase ܡܐܟܣܕ ܐܠܢ ܠܐܟܐ ܘܛܪܨ ܠܗ ܠܐܟܐ ܚܡܘܨܐ ܕܐܣܝܬܝܟ. ܚܡܘܨܐ ܕܐܣܝܬܝܟ ܠܐ ܝܠܗ ܣܡܢܐ. ܚܡܘܨܐ ܕܐܣܝܬܝܟ ܓܘܫܡܐ ܕܒܪܢܫܐ ܠܐ ܝܠܗ ܣܡܢܐ. ܐܚܪܢܐ ܐܬܝܢ ܚܙܝܢ ܠܐܟܐ ܕܪܓܐ ܕܪܚܬܐ ܕܡܝܐ ܒܘܫ ܥܠܝܬܐ ܡܢ ܕܪܓܐ ܕܪܚܬܐ ܕܡܝܬܢܘܠ. ܕܠܐ ܡܘܕܝ؟ لأنه ܡܝܐ ܒܘܫ ܡܨܐ ܡܛܪܨ ܠܗ ܐܣܪܐ ܗܝܕܪܘܓܝܢܝܐ ܪܒܐ ܥܡ ܚܕܕܐ ܡܢ ܡܝܬܢܘܠ. ܡܢ ܡܝܬܢܘܠ. ܡܝܬܢܘܠ ܒܘܫ ܚܕܟܡܐ ܡܛܪܨ ܠܗ ܐܣܪܐ ܗܝܕܪܘܓܝܢ. ܡܝܐ ܒܘܫ ܡܨܐ ܡܛܪܨ ܠܗ ܐܣܪܐ ܗܝܕܪܘܓܝܢ. ܐܝܬ ܠܢ ܡܦܠܚܝܬܐ ܕܝܗ، ܐܝܬ ܠܢ ܓܠܝܣܪܘܠ ܝܠܗ ܐܘܐ ܚܕ، ܬܪܝ، ܬܠܬܐ ܦܪܘܦܢ ܬܪܝܘܠ. ܚܘܫ ܥܠ ܬܠܬܐ ܟܢܘܫܝܬ̈ܐ ܡܢ OH. ܐܝܕܢ ܠܐܟܐ ܐܝܟܐ ܦܝܫ ܡܘܦܠܚܐ؟ ܦܝܫ ܡܘܦܠܚܐ ܓܘ ܛܪܨܬܐ ܕܡܪܗܡܐ ܕܐܝܕܐ. ܕܝܠܢ ܡܪܗܡܐ ܕܐܝܕܐ. ܐܢܐ ܡܪܗܡܐ ܕܐܝܕܐ ܡܘܕܝ ܐܝܬ ܠܢ ܠܐܟܐ؟ ܝܥܒܕ ܠܗ ܐܝܕܐ ܪܛܘܒܢܬܐ. ܡܘܕܝ ܥܒܕ؟ ܛܪܨ ܠܗ ܐܣܪܐ ܗܝܕܪܘܓܝܢܐ ܥܡ ܗܘܓܐ ܕܡܝܐ ܕܐܝܬ ܠܝ ܐܢܐ ܓܘ ܐܬܝܪܐ، ܦܝܫ ܠܗ ܐܝܕܬ̈ܐ ܠܐܟܐ ܪܛܘܒܢ̈ܐ. ܘܐܚܪܝܐ ܐܝܬ ܠܢ ܠܐܟܐ ܦܝܫ ܚܒܝܛܐ ܐܝܬܢܘܠ ܥܡ gasoline، ܛܪܨܬܐ ܕܐܝܬ ܠܢ gasohol، ܝܠܗ ܚܕ ܐܕܫܐ ܡܢ ܝܘܩܕܢܐ، ܫܘܦܐ ܕܒܢܙܝܢ، ܝܠܗ ܚܕ ܐܕܫܐ ܐܚܪܢܐ ܡܢ ܝܘܩܕܢܐ ܦܝܫ ܕܘܫ ܢܦܛܐ ܚܘܪܐ ܐܝܬ ܠܢ ܠܐܟܐ ܚܕ ܐܕܫܐ ܡܢ ܝܘܩܕܢܐ. ܦܪܩ ܠܢ ܡܢ ܟܘܚܠܐ، ܗܕܝܐ ܐܬܚ ܚܙܚ ܐܝܬ ܠܢ ܚܕ ܐܚܪܢܐ ܝܠܗ ܠܐܟܐ ܡܦܠܚܢܐ ܗܠܝܕܐ ܕܐܠܟܝܠ. ܐܝܬ ܠܢ ܗܕܝܐ ܗܠܝܕܐ ܕܐܠܟܝܠ. ܗܠܝܕܐ ܕܐܠܟܝܠ ܠܐܟܐ ܟܕ ܦܐܫ ܡܫܘܚܠܦ ܠܗ ܐܝܬܠܢ ܚܕ hydrogen، ܒܬ ܢܬܪܬ hydrogen. ܢܬܪܬ ܕܡܘܕܝ ܐܝܬܠܢ؟ ܢܬܪܬ halogen. Halogen. ܢܬܪܬ hydrogen. ܦܐܫ ܡܫܘܚܠܦܐ، ܦܐܫ ܡܫܘܚܠܦܐ ܐܝܬܠܢ ܠܐܟܐ ܢܬܪܬ hydrogen، ܒܝܢ ܐܝܬܠܢ ܠܐܟܐ ܒܢܬܪܬ halogen. ܢܬܪܬ halogen. Halogen ܐܝܢܝ ܐܝܬܠܢ؟ F2 ܝܠܗ، Cl ܝܠܗ، Br ܝܠܗ، I. ܐܝܕܢ ܠܐܟܐ ܚܫܠܬܐ ܓܘܢܝܬܐ ܐܝܢܝ ܝܠܗ؟ RX ܠܐܟܐ. ܟܢܘܫܬܐ ܫܬܢܝܬܐ ܠܐܟܐ ܐܝܢܝ ܝܠܗ؟ ܐܝܢܝ ܝܠܗ ܐܝܬܠܢ؟ Halogen. Halogen X. X. ܗܘ ܝܠܗ ܟܢܘܫܬܐ ܫܬܢܝܬܐ ܓܘ ܕܝܗ. ܐܬܝܢ ܚܙܝܢ ܕܐܟܝ ܦܐܫ ܫܡܗܬܐ ܕܝܗ. ܐܝܕܢ ܦܐܫ ܕܟܝܪܐ ܫܡܐ ܕhalogen، ܓܝܢ ܩܕܡܝܐ، ܝܬܪ ܘܘ ܡܙܝܕܢ ܐܠܗ ܕܝܗ، ܡܝܬܪ ܫܡܐ ܕalkane ܕܝܠܗ ܡܢܗ ܕܝܗ. ܐܬܝܢ ܗܕܝܐ ܫܩܠܢ. ܐܟܐ ܐܝܬܠܢ ܚܫܠܬܐ. ܐܟܐ ܐܝܬܠܢ ܚܫܠܬܐ ܐܝܢܝ ܝܠܗ ܒܢܝܢܝܬܐ ܫܩܠܢ ܠܗ. ܘܠܐܟܐ ܐܝܬܠܢ ܫܡܐ. ܐܝܬܠܢ ܩܕܡܝܐ CH3Br. ܒܪܘܡ ܝܠܗ، ܐܘܐ ܒܪܘܡ ܝܠܗ. ܒܪܘܡ ܦܐܫ bromo. ܐܝܢܝ ܐܝܬܠܢ؟ Bromomethane. Bromomethane. ܝܢ ܫܡܐ ܥܝܕܝܐ. ܝܠܗ ܠܐܟܐ ܒܪܘܡܝܕ ܕܡܝܬܝܠ. ܒܪܘܡܝܕ ܕܡܝܬܝܠ. ܐܬܝܢ ܫܩܠܢ ܚܕ ܐܚܪܢܐ. CH3، CH2، ܐܝܬܠܢ ܠܐܟܐ Br ܚܕ ܐܚܪܢܐ. ܐܝܕܢ ܗܘ ܝܠܗ bromo. ܕܐܝܢܝ ܐܝܬܠܢ؟ ܕethane. Bromo ܕethane، ܝܢ ܒܪܘܡܝܕ ܕܐܝܬܝܠ. ܐܝܬܝܠ. ܗܕܝܐ ܐܢܐ ܕܐܝܬܠܝ ܠܐܟܐ موقع ܕܝܗ ܠܐ ܝܠܗ، ܐܢ ܐܢܝ ܚܕ ܕܘܟܬܐ ܝܠܗ ܚܕ ܢܬܪܐ، ܐܟܐ ܗܘܐ ܐܢ ܠܐܟܐ رقم ܕܚܕ ܝܠܗ، ܠܐ ܟܬܒܢ ܪܩܝܡܐ، ܕܐܝܕܢ ܠܐ ܟܬܒܢ ܪܩܝܡܐ. ܗܕܝܐ ܐܢ ܐܢܐ ܕܗܘܐ ܠܝ، ܠܐ ܗܘܐ ܠܝ ܒܘܫܘܦܐ ܩܕܡܝܬܐ، ܝܥܢܝ ܟܪܒܘܢ ܘܪܡܐ، ܢܬܪܐ ܕܟܪܒܘܢ ܬܠܬܐ ܘܪܡܐ، ܠܐܟܐ ܓܪܓ ܟܬܒܢ ܢܬܪܐ ܕܟܪܒܘܢ ܬܠܬܐ ܘܪܡܐ ܓܘ alkane، ܓܪܓ ܟܬܒܢ ܐܝܟܐ ܪܩܝܡܐ ܕܝܗ. ܐܝܕܢ ܐܝܟܐ ܝܬܝܒܐ؟ ܚܕ، ܬܪܝ، ܬܠܬܐ. ܐܝܕܢ ܬܪܝ chloro، ܬܠܬܐ ܢܬܪܐ ܡܘܕܝ ܝܠܗ؟ Propane. ܦܢ. ܬܠܬܐ ܢܬܪܐ ܐܝܢܝ ܝܠܗ؟ Propane. ܕܐܝܢ؟ ܬܪܝ bromo propane. ܕܐܬܝܢ ܫܩܠܢ ܚܕ ܐܚܪܢܐ. CH3 ܐܝܬܠܝ ܠܐܟܐ، CH ܐܝܬܠܝ ܠܐܟܐ، Br ܐܝܬܠܢ ܠܐܟܐ، ܐܟܐ ܐܝܬܠܝ CH2 ܐܝܬܠܢ ܠܐܟܐ، CH، B، Cl. ܘܐܟܐ ܐܝܬܠܝ CH3. ܡܬܘ ܒܠܐ ܡܚܕܢܐ. ܐܒܢ ܐܬܐ ܠܝ ܐܢܐ ܐܬܐ. ܚܙܝܡܘܢ ܠܐܟܐ. ܐܟܐ ܐܝܬܠܝ Br. ܐܬܝܢ ܚܙܝܢ، ܠܐܟܐ ܐܝܬܠܝ Br. ܐܘ ܝܠܗ CH، ܘܐܟܐ ܐܝܬܠܢ Br، ܘܠܐܟܐ ܐܝܬܠܝ Cl. ܚܙܝܡܘܢ ܠܐܟܐ، ܪܩܝܡܐ ܕܐܟܝ ܦܝܫܐ. ܗܡ ܝܬܘܬܐ رقم ܬܪܝ، ܐܟܐ ܐܝܬܠܢ رقم ܬܪܝ ܨܘܒܐ. ܒܣ دائما ܬܪܩܝܡ ܕܝܢ ܦܘܬ ܐܝܬܠܢ ܠܐܟܐ halogen. ܐܢ ܦܘܬ ܒܓܓܝܘܬܐ ܕܐܝܬܠܢ Br، Br ܝܬܐ B ܝܠܗ ܩܡ كلور، كلور ܝܠܗ C، إذن ܠܐܟܐ Br ܦܝܫܐ ܕܟܝܪܐ ܩܡ كلور. إذن رقم ܕܐܘܐ ܫܩܠܝ رقم ܒܘܫ ܙܥܘܪܐ. إذن ܠܐܟܐ ܡܘ ܦܐܫ ܠܝ ܠܐܟܐ ܫܡܐ ܕܝܗ؟ ܦܐܫ ܠܝ ܬܪܝ bromo. ܐܝܢܝ ܐܝܬܠܢ ܒܬܪ ܕܝܗ؟ ܐܪܒܥܐ chloro. ܕܐܝܢܝ ܝܠܗ ܐܪܒܥܐ ܢܬܪ̈ܐ؟ ܚܡܫܐ ܢܬܪ̈ܐ ܐܝܬܠܝ ܐܢܐ ܠܐܟܐ. ܚܡܫܐ ܢܬܪ̈ܐ ܝܠܗ. ܚܡܫܐ ܢܬܪ̈ܐ. ܐܝ ܨܪ ܦܪܕܢܝܐ ܕܓܠܛܚ ܓܘܗ. ܚܡܫܐ ܢܬܪ̈ܐ ܝܠܗ. ܝܠܗ ܡܘܕܝ؟ Pentane. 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 Chloropentane. Chloro ܐܝܢܝ ܝܠܗ؟ Pentane. ܐܚܢܝ ܪܒܐ ܛܘܦܣ̈ܐ ܐܝܬܠܢ ܟܠܗ ܠܐ ܡܨܚ، ܠܝܬܠܢ ܥܕܢܐ ܕܟܠܗ ܫܩܠܚ ܠܗ ܠܐܟܐ، ܫܩܠܚ ܚܕܟܡܐ ܡܢܗ، ܕܡ ܕܥܒܕܚ ܠܗ ܠܐܟܐ ܒܣܢܝ ܗܘܝܐ ܠܢ. ܐܢܐ ܪܩܝܡ̈ܐ ܫܦܚ ܠܗ ܕܡܟܚ ܪܒܛܚ ܓܘܗ. ܗܕܝܐ ܐܬܢ ܚܙܝܢ ܗܕܝܐ ܕܐܡܪܝ ܡܘܕܝ ܝܠܗ ܚܫܠܬܐ ܕܟܠ ܡܐ ܕܐܬܐ. ܡܘܕܝ ܝܠܗ ܚܫܠܬܐ؟ ܡܐ ܝܠܗ ܠܐܟܐ، ܡܐ ܝܠܗ ܛܘܦܣܐ ܬܪܝ ܐܝܬܠܢ ܠܐܟܐ. ܡܐ ܝܠܗ ܚܫܠܬܐ ܠܟܠ ܡܢ. ܝܥܢܝ ܡܘܕܝ ܐܝܬܠܝ ܝܗܒܠܝ ܫܡܐ. ܐܡܘ ܒܥܐ ܚܫܠܬܐ، ܚܫܠܬܐ ܡܘܕܝ ܝܠܗ؟ ܚܫܠܬܐ ܒܢܝܢܝܬܐ. ܐܢܐ ܒܣ ܡܘܕܝ ܝܢ ܐܢܐ؟ ܚܫܠܬܐ ܒܢܝܢܝܬܐ. ܕܐܟܝ ܒܢܝܢܢ ܬܪܝ ܥܡ ܚܕܕܐ. ܐܝܬܠܟ ܝܗܒܠܝ 2-ܒܪܘܡܘ 2-ܡܝܬܝܠ، 2-ܒܪܘܡܘ 2-ܡܝܬܝܠ، ܠܐܟܐ ܡܝܬܝܠ. ܐܕܝܢ ܐܝܬܠܢ ܕܒܝܘܬܢ. ܕܒܝܘܬܢ. 2-ܒܪܘܡܘ 2-ܡܝܬܝܠ ܒܝܘܬܢ. ܐܝܕܢ ܫܫܠܬܐ ܒܘܫ ܝܪܝܟܬܐ ܐܝܬܠܝ ܠܐܟܐ ܐܝܢܝ ܝܠܗ؟ ܒܝܘܬܢ. ܫܫܠܬܐ ܒܘܫ ܝܪܝܟܬܐ ܐܝܢܝ ܝܠܗ؟ ܒܝܘܬܢ. ܚܕ، ܬܪܝ، ܬܠܬܐ، ܐܝ ܐܪܒܥܐ. ܐܬܝܢ ܚܙܝܢ ܡܘܕܝ ܐܝܬܠܝ ܓܘ ܕܬܪܝ، ܐܡܐ ܚܡܫܐ ܪܩܝܡ̈ܐ، ܚܕ، ܬܪܝ، ܬܠܬܐ، ܐܪܒܥܐ. ܬܪܝ ܐܝܬܠܢ ܡܘܕܝ؟ Br. ܐܚܪܢܐ ܐܝܟܐ ܝܠܗ ܬܘܬܐ R؟ BCH3 ܠܐܟܐ. ܐܝܕܢ ܡܟܡܠܢ ܐܚܪܢܐ ܡܘܕܝ؟ H، CH3، CH2، CH3. ܫܩܠܢ ܫܝܦܢ ܐܢܐ ܪܩܝܡ̈ܐ ܕܝܢ ܡܘܬܝܬܢ. ܐܝܕܢ ܦܐܫ ܠܝ ܗܕܟܐ. CH ܐܝܬܠܝ ܠܐܟܐ 2. ܐܬܚ ܫܩܠܚ ܠܐܟܐ. ܗܘܠܗ ܡܠܝ ܐܘ ܛܘܦܣܐ ܕܒܬܪܗ. ܐܝܬܠܢ ܠܐܟܐ ܐܘ ܬܪܝ. ܬܪܝ، ܐܝܬܠܢ ܬܠܬܐ، ܐܪܒܥܐ، ܬܠܝܬܝܐ ܕܟܠܘܪܘ، ܐܝܢܝ؟ ܗܟܣܢ. ܗܟܣܢ. ܐܬܝܢ ܚܙܝܢ ܗܟܣܢ ܟܡܐ ܢܬܪ̈ܐ ܕܟܪܒܘܢ ܝܠܗ؟ ܐܝܬܠܢ ܠܐܟܐ ܐܫܬܐ ܢܬܪ̈ܐ ܕܟܪܒܘܢ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܝ ܐܫܬܐ. ܐܝܟܐ ܝܠܗ ܪܩܝܡܐ؟ ܡܐܟܐ ܡܫܪܚ ܠܗ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܐܝܟܐ ܝܠܗ ܝܬܝܒܐ؟ ܓܘ ܕܬܪܝ. ܐܝܬܠܢ ܬܪܝ ܡܘܕܝ ܐܝܬܠܝ؟ ܟܠܘܪܘ. ܐܝܟܐ ܐܝܬܠܢ ܚܕ؟ ܬܠܬܐ. ܟܠܘܪܘ. ܐܟܐ ܡܘܕܝ ܐܝܬܠܢ ܠܐܟܐ؟ ܟܠܘܪܘ. ܘܐܢ ܐܚܪܢܐ ܡܘܕܝ ܝܠܗ؟ ܗܝܕܪܘܓܝܢ. ܕܥܒܕܚ ܠܗ ܐܘܐ ܒܣܡܘܩܐ، ܒܣܢܝܝ، ܒܘܫ ܢܒܝܢ ܐܠܢܝ. ܐܝܬܠܢ ܬܪܝ ܟܠܘܪܘ، ܘܐܝܬܠܢ ܬܠܬܐ ܟܠܘܪܘ، ܘܐܝܬܠܢ ܐܪܒܥܐ ܟܠܘܪܘ. ܐܢܐ ܐܝܬܠܢ ܐܪܒܥܐ ܠܐܟܐ ܟܠܘܪܘ. ܐܢ ܐܚܪܢܐ ܡܘ ܦܝܫܐ؟ ܗܝܕܪܘܓܝܢ. ܡܬܡܡܚ ܠܗ ܐܠܗ ܕܝܗ، ܟܠ ܚܕ ܡܢܗ ܕܝܗ ܗܝܕܪܘܓܝܢ. ܐܟܐ ܦܐܫ ܠܝ ܬܪܝ ܗܝܕܪܘܓܝܢ، ܐܟܐ ܦܐܫ ܠܝ ܬܠܬܐ ܗܝܕܪܘܓܝܢ. ܦܪܩ ܠܢ ܐܢܐ ܛܘܦܣܐ ܬܪܝ ܫܩܠ ܠܢ ܓܘ ܕܐܝܐ. ܐܝܕܢ ܕܥܪܚ ܗܕܝܐ ܚܙܚ ܡܘܕܝ ܐܝܬܠܢ ܓܘ ܕܐܝܐ ܕܝܠܝܬ̈ܐ ܠܐܟܐ، ܕܝܠܝܬ̈ܐ ܕܐܝܬܠܝ ܐܢܐ، ܓܘ ܡܘܕܝ ܐܝܬܠܢ ܡܪܟܒܐ ܕܗܠܝܕ. ܐܝܕܢ ܟܢܘܫܬܐ ܕܫܬܢܝܬܐ ܓܘ ܗܠܝܕ ܕܐܠܟܝܠ ܐܝܢܝ ܝܠܗ؟ ܝܠܗ ܐܣܛܘܟܣܐ ܝܢ ܢܬܪܐ ܕܗܠܘܓܝܢ. ܚܫܠܬܐ ܕܝܗ ܓܘܢܝܬܐ ܐܝܢܝ ܝܠܗ؟ ܝܠܗ RX، ܝܠܗ RX. ܐܬܝܢ ܚܙܝܢ ܗܕܝܐ ܕܝܠܝܬ̈ܐ ܕܝܗ ܘܐܢܐ ܡܪܟܒ̈ܐ ܕܐܝܬܠܝ ܐܢܐ ܓܘܗ. ܕܝܠܝܬ̈ܐ ܘܡܪܟܒ̈ܐ ܕܐܝܬܠܝ ܐܢܐ ܓܘ ܗܠܝܕ ܕܐܠܟܝܠ. ܓܘ ܗܠܝܕ ܕܐܠܟܝܠ. ܡܢ ܡܪܟܒܐ ܕܗܠܝܕ ܕܐܠܟܝܠ، ܡܢ ܡܪܟܒܐ ܕܐܠܟܝܠ، ܝܠܗ ܐܝܬܠܢ ܠܐܟܐ ܟܠܘܪܘ-ܦܠܘܪܘ-ܟܪܒܘܢ. ܟܠܘܪܘ-ܦܠܘܪܘ-ܟܪܒܘܢ. ܝܠܗ CFSS، ܐܝܬܠܝ ܠܐܟܐ. ܝܠܗ ܟܠܘܪܘ-ܦܠܘܪܘ-ܟܪܒܘܢ. ܟܪܒܘܢ. ܐܘܐ ܝܠܗ ܟܠܘܪܘ-ܦܠܘܪ. ܐܝܬܠܝ ܬܪܝ ܐܕܫ̈ܐ ܡܢܗ. ܐܝܬ ܬܪܝ ܐܕܫ̈ܐ ܡܢܗ ܕܝܗ. ܘܩܕܡܝܐ ܐܝܬܠܝ ܠܐܟܐ ܦܪܝܘܢ. ܦܐܫ ܩܪܝܐ ܦܪܝܘܢ 11. ܘܬܪܝ ܐܝܬܠܢ ܠܐܟܐ ܦܪܝܘܢ ܐܝܬܠܝ ܠܐܟܐ 12. ܐܬܝܢ ܚܙܝܢ ܡܘܕܝ ܝܠܗ ܦܪܝܘܢ 11 ܘܡܘܕܝ ܝܠܗ ܦܪܝܘܢ 12. ܝܠܗ ܠܐܟܐ ܬܠܝܬܝܐ ܕchlorofluoro ܕܝܢܝ ܕܡܝܬܢ. ܐܘܐ ܝܥܢܝ ܝܠܗ ܬܪܝܢܐ ܕܟܠܘܪܘ، ܬܪܝܢܐ ܕܦܠܘܪܘ-ܡܝܬܢ. ܬܪܝܢܐ ܕܟܠܘܪܘ، ܬܪܝܢܐ ܕܦܠܘܪܘ-ܡܝܬܢ. ܕܝܢܐ ܡܝܬܢ. ܐܢ ܐܬܝܢ ܚܙܝܢ ܗܘ ܩܕܡܝܐ ܚܫܠܬܐ ܕܝܗ ܝܠܗ C، ܡܝܬܢ ܐܝܬܠܢ ܟܡܐ ܢܬܪ̈ܐ ܕܟܪܒܘܢ؟ ܬܠܬܐ ܘܚܕ ܦܠܘܪ. ܐܘܐ ܟܡܐ ܝܠܗ؟ ܐܘܐ CCl2F2. ܐܘܐ ܝܠܗ ܚܫܠܬܐ ܕܐܘܐ، ܘܐܘܐ ܝܠܗ ܚܫܠܬܐ ܕܐܘܐ ܐܚܪܢܐ. ܐܘܐ ܝܠܗ ܚܫܠܬܐ ܕܐܘܐ ܐܚܪܢܐ. ܐܬܝܢ ܚܙܝܢ ܡܘܕܝ ܐܝܬܠܢ ܠܐܟܐ. ܦܐܫ ܡܘܦܠܚܐ ܐܝܬܠܢ ܠܐܟܐ ܦܪܝܘܢ، ܐܝܬܠܢ ܐܘܐ chlorofluorocarbon، chlorofluorocarbon ܓܘ. ܐܝܬܠܢ ܠܐܟܐ plastic ܪܓܝܐ، ܘܐܝܬܠܢ ܬܪܝ ܓܘ ܡܩܝܪܬܐ. ܗܘ ܒܬ ܡܩܝܪܬܐ، ܐܢܐ ܣܦܠܝܬܬ̈ܐ ܐܝܬܠܢ ܠܐܟܐ ܘair conditionܬ̈ܐ ܐܝܬܠܢ، ܗܘ ܒܬ ܡܩܝܪܬܐ ܝܠܗ chlorofluoromethane ܐܝܬܠܝ ܠܐܟܐ، ܝܠܗ chlorofluoromethane ܐܝܬܠܢ ܠܐܟܐ، CF ܐܝܬܠܢ ܠܐܟܐ. ܟܕ chlorofluoromethane ܝܠܗ ܐܟܐ ܐܝܬܠܢ CFSC، ܐܝܬܠܢ ܠܐܟܐ S، ܐܝܬܠܗ ܢܚܝܢܐ ܓܘܪܐ ܥܠ طبقة ܐܘܙܘܢ. ܟܕ ܩܐܡ ܒܡܚܪܒܬܐ ܕطبقة ܐܘܙܘܢ. ܩܐܡ ܡܚܪܒܬܐ ܕطبقة ܐܘܙܘܢ. ܐܬܝܐ ܚܕ ܫܢܬܐ وزاري ܐܡܝܪܗ ܐܝܢܝ ܡܢ ܕܐܢܐ ܗܘܠܐ ܩܐܡ ܒܡܚܪܒܬܐ ܕطبقة ܐܘܙܘܢ. ܚܕ ܡܢܗ ܝܗܒܠܢ ܐܡܝܪܗ ܐܝܬܢ، ܚܕ ܡܢܗ ܐܡܝܪܗ ܡܝܬܢ ܝܠܗ، ܚܕ ܡܢܗ اختيارات. ܚܕ ܡܢ ܕܐܢܐ اختيارات ܝܠܗ chlorofluoromethane، CFSS. إذن ܐܘܐ ܝܠܗ ܩܐܡ ܒܡܚܪܒܬܐ ܕܠܐܟܐ ܡܝܬܢ، طبقة ܐܘܙܘܢ. ܩܐܡ ܒܡܚܪܒܬܐ ܕطبقة ܐܘܙܘܢ. ܐܬܝܢ ܚܙܝܢ ܠܐܟܐ. ܬܘܩܠܬܐ ܕܝܗ ܐܝܬܠܢ ܕܡܚܪܒܬܐ ܕطبقة ܐܘܙܘܢ، ܗܘܠܐ ܡܚܙܘܝܐ ܝܠܗ ܠܢ، إنه ܪܒܝܥܝܐ ܬܪܝܢܐ ܕܐܘܟܣܝܕ ܡܚܐ ܠܗ ܕܝܙܠ ܓܘ ܫܡܫܐ. ܐܚܢܢ ܝܕܥܚ طبقة ܐܘܙܘܢ ܐܝܬܠܗ ܪܒܐ فائدة ܠܒܪܢܫܐ، إنه ܟܕ ܩܝܡܐ ܒܬ ܚܡܝܬܐ ܕܟܘܣܬܐ ܐܪܥܝܬܐ ܐܪ ܡܢ ܝܗܐ ܐܝܬܠܢ ܙܠܓܐ ܠܥܠܒܐ ܢܦܫܢܐ ܩܐܡ ܒܝܥܒܪ ܟܠܗ ܠܐܪܥܐ. إذن ܠܐܟܐ ܐܘܐ ܩܐܡ ܚܡܝܬܐ ܕܝܗ. ܐܝܐ طبقة ܐܘܙܘܢ ܡܚܪܘܠܗ. ܐܝܬܠܢ ܠܐܟܐ chlorofluoroethane ܡܚܪܘܠܗ طبقة ܐܘܙܘܢ. لأنه ܩܐܡ ܒܬ ܡܚܪܒܬܐ ܕܐܝܐ طبقة ܐܘܙܘܢ ܛܪܨ ܠܝ ܐܘܟܣܝܓܝܢ ܠܐܟܐ ܘطبقة ܐܘܙܘܢ ܬܙܐ ܘܩܐܡ ܟܠܗ ܙܠܓܐ ܝܥܒܪ ܓܘ ܐܝܬܠܢ ܟܘܣܬܐ ܐܪܥܝܬܐ ܘܝܗܒܠ ܢܚܝܢܐ ܪܒܐ. ܐܕܫܐ ܡܢ ܡܪܥܐ ܕܐܝܬܠܢ ܠܐܟܐ سرطان ܕܓܠܕܐ ܒܘܫ ܪܒܐ، سرطان ܕܓܠܕܐ ܐܝܬܠܢ ܒܘܫ ܪܒܐ. ܡܚܐ ܐܠܗ ܙܠܓܐ ܛܪܨ ܠܝ ܟܠܘܪ، ܡܬܠܢ ܕܝܗ ClF2. ܘܒܬܪ ܕܐܝܓܗ ܐܘܐ ܟܠܘܪ ܡܚܐ ܠطبقة ܐܘܙܘܢ، ܡܘܕܝ ܥܒܕ ܠܢ؟ ܫܩܠ ܠܝ ܚܕ O، ܦܐܫ ܠܝ O2. ܚܕ ܒܐܚܪܢܐ Cl ܐܝܬܠܢ ܠܐܟܐ O، ܚܝܕ ܡܢ O، ܦܠܛ ܠܝ ܠܐܟܐ Cl ܝܬܪ O2. ܝܥܢܝ طبقة ܐܘܙܘܢ ܟܠܗ ܗܘܠܗ ܚܪܒܐ، ܦܝܫܐ ܠܢ ܡܘܕܝ ܐܝܬܠܢ ܠܐܟܐ؟ ܐܘܟܣܝܓܝܢ. ܐܘܟܣܝܓܝܢ ܦܝܫܐ ܠܢ، ܦܐܫ ܠܢ ܢܚܝܢܐ ܓܘܪܐ. ܐܬܝܢ ܚܙܝܢ ܠܐܟܐ ܗܘܠܐ ܐܘ ܬܪܝ ܕܐܝܬܠܝ ܐܢܐ، ܗܘܠܐ ܐܘ ܬܪܝ ܓܘ ܗܠܝܕܐ ܕܐܠܟܝܠ ܝܠܗ تفلون، ܝܠܗ تفلون. ܐܬܝܢ ܚܙܝܢ ܐܝܢܝ ܝܠܗ تفلون ܠܐܟܐ. ܐܝܬܠܢ طبقة ܬܪܝ، ܗܘܠܐ ܬܪܝ، ܡܪܟܒܐ ܬܪܝ ܝܠܗ تفلون ܠܐܟܐ. ܝܠܗ تفلون. ܘܬܪܝ ܐܝܬܠܢ ܠܐܟܐ تفلون. ܐܬܝܢ ܚܙܝܢ تفلون ܐܝܢܝ ܝܠܗ، ܝܠܗ ܪܒܝܥܝܐ فلوريد إيثان. ܪܒܝܥܝܐ فلوريد إيثين. ܝܠܗ C ܐܝܬܠܢ ܠܐܟܐ ܬܪܝ F ܐܪܒܥܐ. ܝܥܢܝ بين كربون وكربون ܐܝܬܠܢ 10 ܡܙܕܘܓܢ̈ܐ. ܐܝܬܠܝ ܠܐܟܐ F، ܐܝܬܠܝ ܠܐܟܐ F، ܐܝܬܠܝ ܠܐܟܐ F، ܐܝܬܠܝ ܠܐܟܐ F. ܐܘܐ تفلون ܐܝܬܠܗ ܗܘܐ ܠܗ ܠܐܟܐ إنه ܐܢܐ ܐܝܬܠܗ ܗܘܐ ܠܢ ܝܠܗ ܥܒܕܘܬܐ ܕܚܝܟܬܐ ܕܝܗ ܗܘܝܐ ܠܝ ܟܘܦܬܐ ܡܢ ܕܝܠܝܬ̈ܐ ܕܝܗ تفلون، إنه ܠܐܟܐ ܥܒܕܘܬܐ ܕܐܝܬܠܢ ܕܚܝܟܬܐ ܝܠܗ ܟܘܦܬܐ. ܝܥܢܝ ܗܘܠܐ ܠܐ ܕܦܫܝ ܪܫܐ ܕܝܗ، ܗܘܠܐ ܠܐ ܕܦܫܝ ܪܫܐ، ܐܝܬܠܗ ܥܒܕܘܬܐ ܚܝܟܬܐ. إذن ܗܘܠܐ ܫܪܛܝ ܐܝܬܠܢ ܦܫܝܛܘܬܐ ܫܪܛܝ ܡܪܫܐ ܕܝܗ. ܐܝܬܠܢ ܡܪ ܥܘܙܝܐ ܠܚܡܝܡܘܬܐ. ܡܪ ܥܘܙܝܐ. ܥܒܘܕܐ ܚܝܟܬܐ. ܡܪ ܥܘܙܝܐ ܠܚܡܝܡܘܬܐ. إذن ܦܐܫ ܡܛܘܪܣܐ ܓܘ ܐܡܢ̈ܐ ܕܒܫܠܬܐ ܠܐܟܐ. ܦܐܫ ܡܛܘܪܣܐ تفلون ܓܘ ܐܡܢ̈ܐ ܕܒܫܠܬܐ، ܐܝܬܠܢ ܡܢܗ ܕܝܗ ܓܘ ܐܡܢ̈ܐ ܕܒܫܠܬܐ ܪܒܐ. ܟܕ ܐܝܬܠܢ ܠܐܟܐ ܓܘ ܐܡܢ̈ܐ ܕܒܫܠܬܐ ܐܝܛܪܣ ܠܢ، ܐܝܬܠܢ ܐܣܟܝܡܐ ܡܢܗ ܕܝܗ ܗܘܐ ܠܢ ܓܘ ܒܫܠܬܐ، ܓܘ ܒܫܠܬܐ ܐܝܬܠܢ ܠܐܟܐ ܛܪܣ. إذن ܕܝܠܢ ܐܚܢܢ ܬܪܝ ܐܕܫ̈ܐ ܡܢ ܕܐܢܐ ܐܝܬܠܢ تفلون ܝܠܗ ܒܘܫ ܪܒܐ ܐܝܬܠܢ ܓܘ ܗܘܠܐ ܕܒܫܠܬܐ، ܐܡܢ̈ܐ ܕܒܫܠܬܐ ܦܐܫ ܡܘܦܠܚܐ، ܦܐܫ ܡܘܦܠܚܐ، ܦܐܫ ܗܐ ܓܘ ܛܪܣܬܐ ܕܐܡܢ̈ܐ ܕܒܫܠܬܐ. ܐܝܬܠܗ ܡܘ ܓܘ ܛܪܣܬܐ ܕܐܡܢ̈ܐ ܕܒܫܠܬܐ؟ ܐܢ ܐܝܬܠܗ ܥܘܙܝܐ ܠܚܝܟܬܐ، ܚܝܟܬܐ ܕܝܗ ܟܘܦܬܐ ܡܢ ܗܘܠܐ ܫܪܛܝ ܪܫܐ ܬܡܐ ܐܝܬܠܢ ܡܪ ܥܘܙܝܐ ܠܚܡܝܡܘܬܐ، لياقة لأنه ܚܡܝܡܘܬܐ. ܐܝܬܠܢ ܐܘ ܗܘܠܐ ܐܚܪܢܐ ܝܠܗ ܡܪܘܐ ܠܢ ܬܡܐ ܝܠܗ فريون، ܐܝܬܠܗ ܥܘܙܝܐ ܚܝܠܢܬܐ، ܐܝܬܠܢ ܠܐܟܐ ܢܚܝܢܐ ܓܘܪܐ ܠطبقة ܕأوزون، ܘܠܝܬܠܢ ܡܘܬ ܠܒܐ ܢܚܝܢܐ ܓܘܪܐ. ܐܝܬܠܢ ܗܕܝܐ ܫܩܠܚ ܐܘ ܗܘܠܐ ܐܚܪܢܐ ܗܕܡܝܐ ܚܒܫ ܥܠ ܕܐܢܝ ܐܝܬܠܢ ܥܠ ܟܢܘܫܬܐ ܫܬܢܝܬܐ ܝܠܗ إيثرات. ܬܠܬܐ ܐܝܬܠܢ ܠܐܟܐ إيثرات. إيثرات ܝܚܒܫ ܥܠ ܢܬܪܐ ܕأكسجين. إذن ܠܐܟܐ أكسجين ܝܠܗ ܐܝ ܟܢܘܫܬܐ ܫܬܢܝܬܐ. ܝܥܢܝ ܐܘ ܢܬܪܐ ܫܬܢܝܐ ܐܝܬܠܢ. إذن ܚܫܠܬܐ ܓܘܢܝܬܐ ܝܠܗ R O R. R ܩܕܡܝܬܐ ܠܐ ܕܡܝܐ، ܠܐ ܝܠܗ ܫܪܛ ܐܝܬܠܢ ܐܝ R ܕܡܝܐ ܠܕܐܝܐ. ܓܘ ܟܬܒܐ ܚܕܟܡܐ ܓܗ̈ܐ ܗܘܝܐ ܠܝ ܡܫܘܚܠܦܬܐ، ܚܕܟܡܐ ܓܗ̈ܐ ܗܘܝܐ ܠܝ ܡܫܘܚܠܦܬܐ R، ܐܝ R ܘܐܝ R ܠܐ ܕܡܝ ܠܚܕܕܐ، ܠܐ ܫܪܛ ܕܡܝ ܠܚܕܕܐ ܐܝ R ܘܐܝ R. ܚܕܟܡܐ ܓܗ̈ܐ ܕܡܝ، ܚܕܟܡܐ ܓܗ̈ܐ ܠܐ ܕܡܝ. ܫܡܐ ܠܦܘܬ IUPAC، IUPAC، ܦܐܫ ܟܬܝܒܐ ܐܠܢ ܠܐܟܐ ܫܡܐ ܕألكيل ܘܟܝܢ إيثر. إيثر. ܫܡܐ ܕألكيل ܘإيثر. ܫܡܐ ܕألكيل ܘإيثر. ܫܩܠܢ ܛܘܦܣܐ ܠܕܝܐ، ܫܩܠܢ ܛܘܦܣܐ. ܫܩܠܢ ܛܘܦܣܐ. ܐܢ ܡܐ ܝܠܗ ܫܡܐ ܠܟܠ ܡܢ. ܐܝܬܠܢ CH3O، CH3. ܬܪܝܢܐ ܕmethyl ether. ܕܐܢܝ ܬܪܝܢܐ ܕmethyl ether. ܐܬܝܢ ܚܙܝܢ ܠܐܟܐ. CH3، CH2O، CH3. إذن ܡܘܕܝ ܐܝܬܠܢ؟ ܝܠܗ ethyl، ܬܚܪܢܐ ܩܡ ܫܡܐ ܕmethyl، ethyl، methyl ether. ܙܐ ܡܐ ܚܠܝܬܠܢ ܪܩܝܡܐ، ܡܐ ܠܝܬܠܢ ܪܩܝܡܐ، ܠܐ ܟܬܢ ܚܛܪܝ. ܠܐ، ܚܪܫ ܫܡܐ. Ethyl methyl ether. ܐܝܬܠܢ ܐܘܐ CH3، CH2O، CH2، CH3. 3. ܡܘܕܝ ܫܡܗ؟ ܬܪܝܢܐ ܕ ethyl ether. ܬܪܝܢܐ ܕethyl ether. ܐܬܝܢ ܚܙܝܢ ܗܘܐ ܠܗ ܗܡ ܒܗܘ ܐܣܟܝܡܐ. ܐܢ ܐܬܝܢ ܐܢܐ، ܡܨܝܢ ܐܢܐ ܫܩܠܢ ܗܕܟܐ. ܕܝܠܢ، ܐܝܕܢ ܠܐܟܐ methyl propyl ܚܠܩܬܢܝܐ ether. Propyl ܠܐ ܝܠܗ ܦ ܝܠܗ، propyl ether. ܚܠܩܬܢܝܐ ether. ܨܦܝܝ؟ Ether. ܕܝܠܝܬܐ ܕܐܘܐ ether. ܐܬܝܢ ܚܙܝܢ ܐܢܐ ܫܩܠ ܠܝ ܕܝܠܝܬܐ. ܕܪܓܐ ܕܚܕܬܐ ܕether ܐܝܬܠܢܝ ܠܐܟܐ. ܕܪܓܐ ܕܚܕܬܐ ܒܘܫ ܟܘܦܬܐ ܝܢܐ ܡܢ ܟܘܚܠܐ ܒܪܩܘܒܠܝܐ. ܕܪܓܐ ܕܚܕܬܐ ܕܝܗ، ܕܝܠܝܬܐ ܕܝܗ ܫܩܠܢ ܐܢܐ ܗܕܝܐ. ܕܝܠܝܬܐ. ܪܬܚܬܐ ether ܒܘܫ ܟܘܦܬܐ ܡܢ ܟܘܚܠܐ. ܐܝܢܝ ܟܘܚܠܐ؟ ܒܪܩܘܒܠܝܐ. ܒܪܩܘܒܠܝܐ. ܐܝܬܠܗ ܕܝܘܬܐ ܓܘ ܡܝܐ. ܐܝܬܠܢܝ ܠܐܟܐ ܟܘܚܠܐ ܐܝܬܠܗ ܕܝܘܬܐ ܓܘ ܡܝܐ. ܬܪܝ، ܐܝܬܠܗ ܕܝܘܬܐ ܓܘ ܡܝܐ. ܕܡܐ ܠܕܝܘܬܐ ܕܟܘܚܠܐ ܓܘ ܡܝܐ. ܕܪܓܐ ܕܝܘܬܐ ܕܟܘܚܠܐ ܓܘ ܡܝܐ. ܐܝܬܠܢ ܕܡܐ ܕܪܓܐ ܕܝܘܬܐ ܕܟܘܚܠܐ ܒܪܩܘܒܠܝܐ ܓܘ ܡܝܐ. ܕܝܢ ܒܪܩܘܒܠܝܐ ܓܘ ܡܝܐ. ܐܝܬܪܬ ܠܐ ܝܠܗ ܚܦܛܢܐ، ܝܥܢܝ ܠܐ ܦܥܠ ܟܝܡܝܐܝܬ. ܠܐ ܦܥܠ ܟܝܡܝܐܝܬ، ܠܐ ܝܠܗ ܚܦܛܢܐ. ܐܝܬܪ ܠܐ ܝܠܗ ܚܦܛܢܐ ܟܝܡܝܐܝܬ. ܐܝܟ ܐܠܟܢ. ܠܝܬܠܗ ܗܘ ܥܒܕܘܬܐ ܐܝܟ ܐܠܟܢ. ܕܝܠܗ ܠܝܬܠܗ ܗܘ ܥܒܕܘܬܐ ܐܝܟ ܐܠܟܢ. ܠܐ ܝܠܗ ܚܦܛܢܐ ܡܐܟ ܐܠܟܢ. ܠܝܬܠܗ ܥܒܕܘܬܐ ܓܘܪܬܐ ܡܐܟ ܐܠܟܢ. ܡܦܠܚܝܬܐ، ܝܥܢܝ ܒܘܫ ܪܒܐ ܦܐܫ ܡܘܦܠܚܐ، ܦܐܫ ܡܘܦܠܚܐ ܐܝܟ ܡܕܝܘܐ. ܦܐܫ ܡܘܦܠܚܐ ܐܝܟ ܡܕܝܘܐ. ܡܢ ܐܝܬܠܢܝ ܠܐܟܐ، ܐܝܬܠܢܝ ܐܘܐ ܒܘܫ ܪܒܐ ܦܐܫ ܡܘܦܠܚܐ ܝܠܗ methyl ܬܠܝܬܝܐ ܕbutyl ether، ܝܠܗ MTBE، ܐܝܟ ܡܛܝܡܢܐ ܕܐܢܝ ܕܐܘܟܬܢ. ܡܛܝܡܢܐ ܕܐܘܟܬܢ. ܐܝܟ ܡܛܝܡܢܐ ܕܐܘܟܬܢ ܦܐܫ ܡܘܦܠܚܐ. ܕܝܢ ܦܐܫ ܡܘܦܠܚܐ ܡܛܝܡܢܐ ܕܐܘܟܬܢ gasoline. ܦܐܫ ܡܘܦܠܚܐ ܡܛܝܡܢܐ ܕܐܘܟܬܢ ܕgasoline. ܘܐܝܬܠܢܝ ܦܐܫ ܡܘܦܠܚܐ ܫܘܦܐ ܕܪܒܝܥܝܐ ܕܐܝܬܠܢܝ ܕethyl ܠܐܟܐ، ܫܘܦܐ ܕܐܝܬܠܝ ܠܐܟܐ methyl، ethyl ܥܒܪܐ ܓܘ ܪܕܝܬܐ، ܓܘ ܡܟܝܢܐ ܕܪܕܝܬܐ ܕܠܡܘܕ ܠܢ ܥܒܪܐ ܝܗܒܠ ܠܝ ܚܕܟܡܐ ܗܘܠܐ ܡܚܕܘܪܐ، ܐܝܬܠܢܝ ܚܕܟܡܐ ܗܘܦܐ، ܐܝܓܗ ܕܝܩܕ ܥܒܪ ܝܗܒܠ ܠܝ ܚܕܟܡܐ ܗܘܦܐ، ܐܢܐ ܐܝܬܠܢ ܚܝܠܢ ܡܚܕܘܪܐ. ܐܝܕܢ ܦܐܫ ܡܫܘܚܠܦܐ ܫܘܦܐ ܕܐܘܐ ܕethyl، ܕܡܘܕܝ ܐܝܬܠܢ ܠܐܟܐ ܥܒܪܐ. ܐܝܕܢ ܕܝܠܝ ܕܐܘܐ ܡܘܕܝ ܐܝܬܠܢ ܓܘ ܕܝܗ، ܡܘܕܝ. ܗܕܝܐ ܒܣ ܡܦܠܛܝܬܘܢ ܠܝ ܡܐ ܝܠܗ ܫܘܐܠܐ ܠܐܟܐ، ܐܝܙܘܡܪ̈ܐ ܕܐܢܝ ܒܢܝܢܝ̈ܐ، ܕܐܢܝ C4H ܐܝܬܠܝ ܠܐܟܐ ܐܫܬܐ O. ܒܣ، ܦܪܩ ܠܢܝ. ܦܠܛܝܬܘܢ ܠܗ ܐܚܬܘܢ. C4H6O.